ལ་དྭགས་ཨེགས་པི་རེས་གཟིགས་མོ་པ་ལྷན་རྒྱས་ལ་ཇུ་ལེ། ཨས་ལམ་ཨ་ལེ་ཀུམ། ཀ་ཟུག་ལ་དྭགས་ཨེགས་པི་རེས་བརྒྱུད་དེ་ངེད་ཅག་ལ་དྭགས་སི་སྐད་དི་ནང་ལ་དྭགས་སི་གནས་ཚུལ་དང་གནས་ལུགས་གཟིགས་ར་ཕུལ་སེ་ངེད་བརྩོན་འགྲུས་བྱོན་ཡོད། དེ་ནེ་གཞན་མི་མང་ཚང་མ་ཐུགས་རྒྱུས་ཡོད་འགྲོ། དེ་ནེ་ང་ཏང་ལ་དྭགས་སི་ནང་དེ་ནེ་ང་ཏང་ཡང་དོན་ཚ་ཞུ་ནང་དེ་ནེ་མི་མང་སི་ནང་ང་ཏང་དེ་ནེ་ཀ་ཟུག་ང་ཏང་ལ་ཀར་གིལ་དགོན་པའི་ང་ཏང་དེ་ནེ་དོན་ཚ་རིག་ཡོད་པིན། ཀ་བོ་ང་ཏང་སེལ་ཐབས་ཤིང་ཆ་སེ་མིང་ན་དེ་ནེ་ང་ཏང་ KDA Kargil Democratic Alliance དང་ལ་དྭགས་བུ་དིསྚ་ཨེ་སོ་སི་ཨེ་ཤན་ཡང་ལ་དྭགས་ནང་པའི་ཚོགས་འདུ་གཉིས་ཀའི་ཟུང་འབྲེལ་ལི་ཀ་དེ་ནེ་དེ་དོན་ཚན་ང་ཏང་སེལ་ཐབས་ཕི་ཆ་སེ་ཁོ་ནེ་བརྩོན་འགྲུས་མཛད་དེ་ཡོད་པིན། དེའོ་དེ་ནེ་ང་ཏང་ཀ་ཟུག་ངེས་ཐུབ་ཅིག་རང་དེ་ནེ་ཀར་གིལ་ལི་ནང་ང་ཏང་ལ་དྭགས་ནང་ཚོགས་སི་ཁྲི་པ་སྐུ་ཞབས་ཚེ་རིང་ལག་རུ་སྐུ་མདུན་ཁོང་ང་ཀ་སྐྱོད་དེ་དེ་ནེ་ཀར་གིལ་ལི་མི་མང་སི་ཕྱོགས་ན་དེ་ནེ་ང་ཏང་ལ་དྭགས་ནང་ཚོགས་ཡང་ན་ལ་དྭགས་ནང་པ་ཚང་མའི་དེ་ནེ་ཕི་ཡང་གནས་ཚུལ་ང་ཏང་མ་སྐྱིད་པའི་གནས་ཚུལ་ཅིག་ཀ་ཟུག་ང་ཏང་ལ་དྭགས་སི་དེ་ནེ་མི་མང་ཚང་མས་ང་ཏང་དེ་ཡང་ན་གཙོ་བོ་བཅོས་ཏེ་ང་ཏང་དེ་ནེ་ནང་པ་ཆོས་ལུགས་ལ་བརྟེན་མཁན་མི་མང་གུན་ནི་འདོད་དོན་བརྗོད་པིན། ང་ཏང་ཀར་གིལ་ལི་ནང་དགོན་པ་གསར་བཞེངས་མཛད་དགོས་ཟེར་མཁན་པོ་སོང་པ་དེ་བོའི་ཀ་དེ་ནེ་ང་ཏང་དེ་གཉིད་ལམ་བོ་ང་ཏང་སྒྲུབ་མཁན་ཙོགས་ཤིག་མཐོང་འདུག། ཅི་ཟེར་ན་ངེས་ཐུབ་ཅིག་རང་ང་ཏང་ཨ་ཀ་དེ་ནེ་ས་ཀྱད་སལ་ཏེ་དེ་ཀ་ང་ཏང་དེ་ནེ་ང་ཏང་ཆོས་གུན་མཛད་དེ་ཡིན་པིན། ཡིན་ནའང་དེ་ནེ་དེ་རིང་ང་ཞ་ཞལ་ལྟ་དེ་ཌིག་རི་མི་ནང་ཀ་ཚེ་རིང་ལེ་དེ་ནེ་ཁོང་ལ་དྭགས་ནང་ཚོགས་སི་ང་ཏང་ཁྲི་པ་བཞུགས་སེ་ནོག། ཁོང་གི་ཀ་ན་ཞིབ་གསལ་དྲི་ཆ་སེ་བརྩོན་འགྲུས་བྱོན། ཀ་ཟུག་ཞིག་ཞུན་ཀ་ལེ་གཞན་དེ་ནེ་ལ་དྭགས་པོ་ང་ཏང་འཛམ་གླིང་གང་པོའི་ནང་ང་ཏང་དེ་ནེ་མཐུན་འབྲེལ་བཟང་པོའི་ཕི་ང་ཏང་རྩི་ཡ་ནོག་སོང་པ། ཡིན་ན་ཙོགས་མཐུན་འབྲེལ་ལུས་ཤེས་པོ་དེ་ནེ་ཨི་ཙོགས་ང་ཏང་ཡང་ཕྱག་ལས་མཛད་ཅེས་པོའི་ཀ་ན་མང་ང་རྒྱ་ཤེས་ཟེར་ན་ཧ་ལ་ལེ་སོང་པ། དེ་ནེ་ཨི་པུ་ར་ང་ཏང་ངེ་ན་ཀ་ཟུག་ཞིག་ནི་ཀ་ས། ཀ་ས་ཨི་བོ་ང་ཏང་ལེ་ནང་ཀར་གིལ་ལི་བར་ར་མ་རྙོག་དྲ་ཆེན་མོ་ཞིག་ཡིན་ན་སྤེ་ར་ཆུང་ཅིག་ནོག་ག་ལ། དེ་བ་མ་སྤེ་ར་ཆེན་མོ་བཅོས་ཏེ་ང་ཏང་ཨི་ཤུ་ཞིག་གྱུར་ཏེ་ཡོད་པིན། དེ་ནེ་དེ་བོ་དེ་ནེ་ཡིན་ན་ལོ་གཉིས་གསུམ་མི་ནང་ང་དེ་ནེ་ KDA ནང་དེ་ནེ་ཨེ་པེགས་བོ་ཌི་གཉིས་ཀ་དེ་ནེ་ང་ཏང་པླེཊ་ཕོམ་གཅིག་གཅིག་ཀ་ཡོང་ཅེས་ཡོངས་ཏེ་སྟིང་ནེ་དེ་ནེ་ཀ་ཐུབ་བསྟན་ནི་དབུ་སྐྱོང་ནང་ང་ང་ཞ་ཀར་གིལ་ལ་ཆ་ཟ་ནེ་དེ་ནེ་ཀར་གིལ་ལི་དབུ་སྐྱོང་ཚང་མ་ནང་པོ་ཡིན་ན་དགོན་པའི་སྐོར་ལའང་དེ་ཟ་ནེ་ཞལ་ལྟ་སོང་ལེ། དེ་ནེ་ཀར་གིལ་ལི་དབུ་སྐྱོང་ཚང་མ་ནང་དེ་ནེ་ཀར་གིལ་ལི་ཀའུན་སིལ་ལེ་དེ་ནེ་ཁོང་ནང་ང་ཞ་སྤེ་ར་བཏང་སྟེ་དེ་ནེ་ས་ཀྱད་བཏང་ཅེས་པོ་དེ་ཟ་ནེ་ཐག་བཅད་དེ་ཡིན་ལེ། ཡིན་ནའང་ས་ཀྱད་ཁོང་ནེ་མགྱོགས་པ་སལ་ལ་མཛད། སྔོན་མ་སལ་མཁན་པོ་དེ་ནེ་དམག་མི་དེ་ཀ་ཨོབ་ཇེག་ཤན་བཅོས་ཏེ་ང་ཞ་དགོན་པ་རྩིག་མ་བཅུག། དེ་ནེ་དེ་སྟིང་ནེ་ང་ཞ་དེ་བོ་ང་ཞ་ཀར་གིལ་ལི་ཀའུན་སིལ་ལ་ཞུས་པིན། ལི་ཌར་གུན་ན་ཞུས་པིན་གི་ང་ཞ་རྙོག་དྲ་མེད་ཀ་ནེ་དེ་ནེ་ཇ་ག་ཞིག་ཀ་ང་ཞ་ས་ཀྱད་སལ་ཟེར་ཏེ་ལེ། དེ་ནེ་དེ་བང་མགྱོགས་པ་ཁོ་ནེ་དེ་ནེ་དག་ས་མ་ས་ཀྱད་ལྡེ་མེ་ཀ་ཀར་གིལ་ལི་ཀའུན་སིལ་ལི་སེ་ཀྲེ་ཊ་རི་ཡེཊ་ནང་ཧོས་པི་ཊལ་དེ་ནེ་ཀོརཊ་ཡོད་དེ་ནོག། ཀར་གིལ་ལི་ཡོད་དེ་མེ་དེ་བིལ་ཌིང་ཚང་མ་དེ་ན་བའི་དཀྱིལ་ལ་ང་ཏང་ཀ་ནལ་གཉིས་སི་ས་ཀྱད་དག་ས་ཁོང་ནེ་པར་པོས་མཛད་དེ་ནོག་ལེ། ཀ་བོ་དེ་ནེ་ཀར་གིལ་ལི་ཀའུན་སིལ་ལི་པར་པོས་མཛད་དེ་སྟིང་ནེ་དེ་བོའི་ཨེ་ལོཊ་མེནཊ་བོ་དེ་ནེ་ UT ཨེཌ་མི་ནི་སི་ཊྲེ་ཤན་ནེ་བཏང་ནོག། དེ་བོ་འགག་སྟེ་ཡོད་པིན། དེ་བོ་མ་དུས་མང་པོ་ཞིག་སོང་། ད་དག་ས་ད་ང་ཞ་ཀར་གིལ་ལ་ཆ་ཟ་ནེ་ཀར་གིལ་ལི་ཌི་སི་ང་ཞ་དེ་བོ་མོལ་ལ་རག། དེ་ནེ་དེ་བོའི་ཨེ་ལོཊ་མེནཊ་བང་ང་ཞ་མགྱོགས་པ་བཏང་ཨད་མོལ་ཏེ་ཀ་ས། ཀ་ས་ཀ་ལེ། དེ་ནེ་ཀ་ཟུག་ང་ཏང་ཡང་དེ་ནེ་མི་མང་སི་ན་དྲི་བ་རིག་འདུག་པིན་ཧ་ལ་ལེ། དེ་ནེ་སྔོན་མེ་ང་ཏང་ཀར་གིལ་ལི་དགོན་པ་ཡོད་ཀ་ནི་ང་ཏང་དེ་གནས་ས་བའི་ཀ་ཅི་མཛད་ཅེས་ཟེར་ནོག། ཡང་མི་མང་སི་ན་དེ་ནེ་ང་ཏང་ཡོང་ཅེས་ཟེར་ནེ་དགོན་པ་སོ་མེ་ང་ཏང་ལེ་ཨའུཊ་གུན་དེ་མི་མང་སི་ན་ཡོང་དགོས་ཟེར་ཁན་ཙོགས་ཤིག་དེ་ནེ་ང་ཏང་ཚང་མའི་མདུན་ན་ཧ་ལ་ལེ་སོང་པ་ཀ་ཟུག་ཞིག་ཡིན་ལེ་དེ་ཀ་ཀ་ས། ཀ་ས་ལེ། ཀར་གིལ་ལི་དགོན་པ་ང་ལ་ང་ཏང་དགོན་པའི་ཕི་ས་ཀྱད་ཅིག་ཡོད་ཀྱག་ལེ། ང་ལ་དེ་ཀ་དགོན་པ་ཞིག་དག་ས་ཡོད་དང་ཡོད་དེ་ནོག། དེ་ནེ་དེ་ས་ཀྱད་པོ་ཉུང་ཅིག་ཡོད་དེ་ནོག་ག་ལ། གྲོང་གསེབ་པའི་ནང་ཡོད་དེ་ནོག། ཀར་གིལ་ཤར་རི་གཞུང་ང་ལེ། དེ་ནེ་དེ་བོ་ཀ་ནལ་གཅིག་ནང་མར་ལ་དྲུག་མ་ནེ་མི་རུག་ལེ། དེ་བོའི་ཀ་དགོན་པ་ཞིག་མ་ནེ་ལྡན་ཅེས་མི་རུག་ཟེར་ཏེ་ང་ཞ་ས་ཀྱད་ཨལ་ཊར་ནེཊ་ས་ཀྱད་གཏོང་ཟེར་པིན་ཡ་ལེ། ད་སྔོན་མེ་ས་ཀྱད་པོའི་ཀ་ང་ཏང་མར་དོ་བང་དེ་བོའི་ས་ཀྱད་ལེ་ཊའི་ཊལ་བང་དེ་ནེ་ས་རའི་ང་ཏང་པེས་ཁང་རྩིག་ཅེས་ཟེར་པེ་འདུག་ལེ། དེ་ནེ་ང་ཞ་ས་རའི་ཞིག་ཀར་གིལ་ལི་ནང་དེ་ནེ་ལ་དྭགས་པ་ཆ་ཡོང་དང་ཀ་ནུ་ནེ་ཕི་ཡ་དེ་ཀ་རྩིག་ཡིན་བསམ་དེ་ནེ་ལེ། ཀ་ས་ཇུ། དེ་ནེ་དགོན་པ་སོ་མེ་ང་ཏང་གསར་བཞེངས་མིང་ན་དེ་ནེ་ཀ་ཟུག་ཕྱག་ལས་ངེ་ཞ་མཛད་དེ་ཡོད། དེ་ནེ་ང་ཏང་བིལ་ཌིང་ངི་དེ་ནེ་བུ་ལུ་པྲིནཊ་གུན་མཛད་དེ་ཡོད་ད་ཀ་ཟུག་ཞིག་ཞུ། ད་དེ་བོ་ང་ཞ་བཟོ་སྟེ་ཅོ་ཅེས་ཅི་ཞུ་ན་ས་ཀྱད་པོ་མེ་ཇར་མེནཊ་པོ་ཀ་ཟུག་ཞིག་དེ་བོ་ཡོད་དེ་མ་ནེ་ང་ཏང་དེ་ཀ་པི་ལན་ཅིག་ཅོ་ཉན་མ་ནོག་པ་ལེ། དེ་བོ་ང་ཞ་མ་མགྱོགས་པ་ཅོ་ཅེས་ཡ་ལེ། མགྱོགས་པ་ཅོས་ཏེ་དེ་ནེ་ང་ཞ་དེ་ཀ་དེ་ནེ་དགོན་པའང་མགྱོགས་པ་བཞེངས་ཅེས་སི་ཕི་ཡ་ད་ལོ་རང་མ་ནེ་དེ་ཀ་ལས་ང་ཞ་འགོ་འཛུགས་ཅོ་ཅེས་སི་ང་ཞ་རེ་བ་ཡིན་ལེ། དེ་ནེ་ཉན་ལ་དེ་ནེ་ཇ་ག་གཉིས་ཀའི་ཀ་ལེ། ས་རའི་བང་ང་ཞ་མཉམ་པོ་མཉམ་པོ་རྩིག་ཡིན་བསམ་དེ་ནེ་ལེ། དེ་བོ་མན་པ་ངེ་ཞ་མང་པོ་ཐུགས་རྒྱུས་ཅོ་འགྲོ་ང་ཏང་། དེ་ནེ་ཨི་ཇོ་ཁང་བང་ང་ཏང་གོ་མ་ནེ་གསར་བཞེངས་ཅོ་ཅེས་ཟེར་ནོག། དེ་ལས་གུན་ནང་དང་དེ་རིང་ཨ་མ་ ཤུགས་ན་ཡང་པོ་འགྲུལ་ཡིན་ནོག་ད་ལེ། ཏེ་ནེ་ང་ཏང་ཨི་ཇོ་ཁང་བཞེངས་ཅེས་པོ་ལེ་ཏེ་ནེ་ཌི་ཟའིན་ནང་ཏེ་ཚང་མ་ད་སེ་ལེག་སོང་སྟེ་ཅིག་ཅིག་ང་ཞེ་ལྡམས་ཏེ་ཡོད་ལེ། ཏེ་ནེ་ཏེ་བོའི་གང་མ་མགྱོགས་པ་ལས་ང་ཞེ་གུ་ཟུག་ཅོ་ཅེས་ཡིན་ཀ་ས། ཏེ་ནེ་ཀ་ཟུག་ཀ་ལེ་ང་ཏང་ཏེ་ནེ་དགོན་པ་གསར་བཞེངས་སོ་མ་མཛད་ཅེས་ཟེར་ནོག། ཀར་གིལ་ལི་མི་མང་ཚང་མས་ཏེ་ནེ་ཏེ་ཡང་ན་གཙོ་ཅོས་ཏེ་ང་ཏང་ཁོང་ངི་ང་ཏང་དབུ་སྐྱོང་རྩ་ཅན་གུན་ཏེ་ནེ་ལ་དྭགས་རང་དབང་རིག་འབྱོར་ཡར་རྒྱས་ལྷན་ཚོགས་ཀར་གིལ་ལི་ང་ཏང་དེད་དཔོན་ཡིན། ཚང་མས་ཏེ་ཟུག་འདོད་དོན་ཅིག་འདུག་པ་ཅི་ཞུ་ན་ང་ཏང་ཡོང་ཅེས་ཅན་ནི་དུས་སི་ན་ཡར་དུས་ལ་ཏེ་ནེ་ང་ཏང་སྐྱབས་མགོན་རྒྱལ་བ་ཡིད་བཞིན་ནོར་བུ་སྐུ་མདུན་ནང་ང་ཏང་ཏེ་ནེ་ལས་ཕྱོགས་ལ་ང་ཏང་ཆིབས་བསྒྱུར་སྐྱོང་བ་མཛད་ཅེས་ཟེར་ནོག། སོང་པ་ཁོང་ངི་ཏེ་བོ་ཞུ་རུག་པ་ཏེ་ནེ་ང་ཏང་ཁོང་ངི་ཕྱག་ན་ཏེ་ནེ་ང་ཏང་ཕའུན་ཌེ་ཤན་སུ་ཡང་ན་མག་དན་པོ་སལ་ན་ཏེ་ནེ་ཀར་གིལ་ཡོངས་སི་མི་མང་སི་ཕིའ་མ་ཐད་པའི་གནས་ཚུལ་ཅིག་འབྱོར་ཅེས་ལ་ཀ་ཟུག་ཞིག་ཞུ་ཡིན་ཀ་ཟེར། ཏེ་བོ་དང་ང་ཞ་ཀ་ཆ་ཟ་ནེ་ཀར་གིལ་ལི་ཏེ་ནེ་ལི་ཌར་ཚང་མས་ང་ཞ་པར་པོ་ཟལ་སལ་རག་ཉ་ལེ། ཡིད་བཞིན་ནོར་བུའི་ཕྱག་ནེ་ཏེ་ནེ་ཨ་ཀ་ཕའུན་ཌེ་ཤན་སྟོན་ཙོགས་སུ་བོར་ན་ཏེ་བོ་མ་རྒྱལ་ལ་ཆ་ཅང་ཏེ་བོ་ཁོ་ནེ་འདོད་པ་འདུག་པིན་ཉ་ལེ། སྐྱོད་དེ་ན་མི་སྐྱོད་ཅང་ཏེ་བོ་མ་དཀགས་པོ་ཞིག་ངས་ཅང་ཞུ་ཐུབ་ཅེས་མི་རག། ཡིན་ནའང་ཁོང་ནེ་འདོད་པ་བདེན་པ་འདུག་པིན་ལེ། ཡིད་བཞིན་ནོར་བུའི་ཕྱག་ནེ་ཏེ་ནེ་ཏེ་དགོན་པའི་ཕྱག་པོ་བཏབ་པ་མཛད་ན་ཏེ་ནེ་མ་རྟེན་འབྲེལ་ཅན་རྒྱལ་ལ་ཆ་ཅེས་རག་ཟེར་ཁན་ཀ་ཟེར་ཞུ། ཏིང་ཞུགས་པའི་ཀ་ཏེ་ནེ་ཀ་ཟུག་ལྗགས་རོ་ནི་ས་ལེན་ང་ཏང་ཏེ་ནེ་ཅི་ཟེར་ན་དབུ་ཡ་མང་པོ་ཞིག་ང་ཏང་སྤེལ་ལེན་ཡོད་དེ་ནོག། སོང་པ་ལེ་ཏང་ཀར་གིལ་ལི་མི་མང་སྐོར་ན་ངེ་ར་ཀ་ཟུག་ལྗགས་རོ་ནི་ས། ཚང་མའི་སང་ང་ལ་ད་ངས་ཏེ་བོ་ཞུ་ནི་ཀ་ཟུག་ཞིག་གི་ཐད་པོ་ཞིག་ཡ་ལེ་ཀར་གིལ་ལི་མི་མང་ལ་འདུག་པིན་ཡ་ལེ། ཨམ་མི་ཡ་ཞུ་ཡོད་ཉ་ལེ། ཏེ་ནེ་ཏེ་བོ་ན་པོ་ཀར་གིལ་ལི་ཀའུན་སིལ་ལེ་ཏེ་ནེ་ང་ཏང་དེད་དཔོན་ནེ་འགོ་ཅོས་ཏེ་ཚང་མས་མ་ནེ་རྒྱལ་ལ་རོགས་ཅོས་ལེ། ཏེ་ནེ་ཀར་གིལ་ལི་ལི་ཌར་ཚང་མས་མ་རྒྱལ་ལ་རོགས་ཅོས་ཅི་ཟེར་ན་ང་ཞ་ཨ་ཀ་ཆ་ཅིག་ཟ་ཞིག་ཨེཌ་མི་སི་ཊྲེ་ཤན་ཟ་ཞིག་རྙོག་དྲ་བཏང་ཟེར་ལེ། ཅི་ཟེར་ན་ཨེ་ལོཊ་མེནཊ་བོ་དག་ས་དང་མ་ཆ་ཡོད་ཟེར་ཏེ། ཏེ་བོའི་ཀ་ཏེ་ནེ་ཁོང་ཀར་གིལ་པུ་ར་ཉེ་རང་ལེ་མ་ནེ་ཅི་ཞུ་ང་ཏང་ཀའུན་སིལ་ནང་ཚང་མ་ང་ཞའི་རོགས་ལ་ཡོངས་ཏེ་ཨ་ཀ་ང་ཏང་ཅི་ཞུ་ཕྱག་བཏབ་པ་མཛད་དེ་ང་ཏང་སབ་ཅོག་ཅོས་ཏེ་མ་ནེ་ཁྱོ་ཞ་ཆ་མི་ཅུག་ཟེར་ང་ཞ་གགས་ཏེ་བོ་ཟེར་ལེ། ཏེ་ནེ་བདེན་པ་ཁོང་ནེ་ཏེ་ཀ་ཡ་ཏོ་ཅོས་ཏེ་ཏེ་ནེ་སྟིང་ནེ་ཁོང་ཚང་མ་ཏེ་ཀ་སྐྱོད་དེ་ཏེ་ནེ་ཁོང་ནེ་རོགས་སེ་ཀ་ཏེ་ཀ་ང་ཏང་པུ་ཇ་ཅོས་ཏེ་མ་ཏེ་ཀ་ང་ཏང་མི་མང་པོའང་ཡོངས་ཟེར་ལེ། ཏེ་ནེ་ང་ཞའི་ཀར་གིལ་ལི་ཆོས་ཚོགས་ཚང་མ་ང་ཞའི་ཞུ་བ་ཕུལ་པིན་ཁོང་ཏེ་ཀ་སྐྱོད་ཟེར་ཏེ་ཚང་མ་སྐྱོད་ད་མཛད། ཏེ་ནང་མ་ལྡེ་མོ་སོང་། ངས་བསམ་མ་རག་ལེ་ཨི་བོའི་ཀ་ནེ་ཏེ་ནེ་ང་ཏང་ལེ་ནང་ཀར་གིལ་ལི་ནང་ང་ཅི་ང་ཏང་སྤེ་ར་ཟེར་ཅེས་མང་པོ་ཞིག་བིང་འདུག་པིན། མང་པོ་ཞིག་མི་འུ་ནི་ཆོ་ནི་འུ་ཡང་སྤེལ་ཏེ་ནོག་བསམ་མ་རག་ལེ། ཏེ་ཚང་མ་མེད་ཁན་ཆེན་བསམ་མ་རག་ངས་ཅོ། ཐུགས་རྗེ་ཆེ་ཀ་ལེ། ཏེ་ནེ་ཀ་ཟུག་དག་ས་ཏེ་ནེ་ང་ཏང་ལ་དྭགས་ནང་ཚོགས་སི་ཁྲི་པ་སྐུ་ཞབས་ཚེ་རིང་རྡོ་རྗེ་ལགས་རུ་གི་ཏེ་མ་ཞིབ་གསལ་ཉམ་པོ་མོལ་ལ་མཛད། ཏེ་ནེ་ཡོང་ཅེས་ཅན་ནི་དུས་སི་ན་ཏེ་ནེ་ཀ་ཟུག་ཕྱག་ལས་ཟིག་ཏེ་ནེ་ཁོང་ངི་མཛད་ཅེས་ཨིན། ང་ཏང་ཏེ་ནེ་དགོན་པ་གསར་བཞེངས་སི་མིང་ན་ཡ་ཏེ་ནེ་ཏེ་ན་ཙོགས་ལ་ས་ར་ཡི་གསར་བཞེངས་སི་མིང་ན་ཨིན། ད་ལོ་ཡར་དུས་པི་ན་ཏེ་ནེ་ང་ཏང་ཏེ་ནེ་ཁོང་ངི་གསར་བཞེངས་ཏེ་ནེ་ཕྱག་ལས་གུན་ང་ཏང་འགོ་འཛུགས་ཅོ་ཨིན་ཟེར་ཁན་པོ་ཏེ་ཁོང་ཞིབ་གསལ་མོལ་ལ་མཛད། ང་རེ་བ་རག་ཉེ་ཞའི་སྒྲིག་རིམ་པོ་མ་ལྡེ་མོ་ནང་རྒྱས་པ་གཟིགས་སེ་འགྲོ། ཨིན་ན་ཙོགས་སྒྲིག་རིམ་ཁུར་ཏེ་ཡང་སྐྱར་མཇལ་ཨིན། ང་དགོངས་པ་སལ་ལ་མཛད། ཡང་གཟིགས་སེ་འཇུག་སེ་ལ་དྭགས་ཨེགས་པྲེས། ཇུ་ལེ། ཝ་ས་ལམ།